ເພື່ອນໆ ຄັບ ຜົມເປີດໄປເຈີຄລິບໜຶ່ງນະຄັບ ເປັນຄລິບຂອງເພື່ອນບ້ານນະຄັບ ເພື່ອນບ້ານຊາວລາວນະຄັບ ຜົມກໍນັ່ງຟັງຈົນຈົບນະຄັບ ແລ້ວຜົມກໍດູພາບປະກອບວິດີໂອໄປດ້ວຍນະຄັບ ຜົມຟັງໄປຜົມກໍເພີນນະຄັບ ຟັງຈົນຈົບສອງສາມລອບເລີຍນະຄັບ ນະຄັບ ໄປຟັງພ້ອມກັນວ່າເຂົາພູດເລື່ອງອະໄລກັນ ຜົມຟັງຜົມກໍຫົວເລາະໄປນະຄັບ ອົດຂຳໄມ່ໄດ້ນະຄັບ ຂຳຈິງໆ ຄັບ ໄປຊົມພ້ອມກັນເພື່ອນໆ. ນີ້ເຄື່ອງບິນຂະເໝນນີ້ ເຄື່ອງບິນລົບເດ້ນີ້. ອັນນີ້ນີ້ ອັນນີ້ບໍ່ ທີ່ວ່າມາລົບກັບໄທ ຊິມາໄອ້ ນີ້ແຫຼະ ທີ່ຊິມາສູ້ກັບ F-16. ອັນນີ້ນັ້ນ. ແມ່ນ. ໂອ້ໂຫ ມັນໄດ້ບໍ່ນີ້ ມັນຄືຢາກຂຸນີ້. ມັນ ເຂົາໄປຍ້ອມສີມາເດ້ນີ້. ອັນນີ້ໃດ ເຂົາເພິ່ງຍົກໄປສ່ອງ. ໂອ້ໂຫ ມິກ 21. ອັນນີ້ໃດ ແມ່ນ. ມັນຊົງມັນຄືເປັນແນວນີ້ຫວາ ມັນ ຊື້ມາຈາກ ຈັກຊື້ຈັກຂໍມາຈາກຫວຽດ ບໍ່ ຫວຽດນາມ. ໂອ້ ຂອງເຂົາປົດລະວາງແລ້ວເອົາມາຕໍ່ບໍ່? ແມ່ນ ຂອງຫວຽດນາມ. ໂອ້ ຊິມາສູ້ລົບກັບ ກິບເພັນນີ້ ກັບກິບເພັນ ໂອ້ ກັບ F-16 ນີ້ແຫຼະ. ມັນຄົນລະຍຸກກັນເລີຍໄດ໋ ໃນໃດ. ຫັ້ນລະ ກໍຍັງວ່າບໍ່ ເຮົາກໍບໍ່ເຂົ້າໃຈຄືກັນ ຄືຕອນນີ້ນີ້ເຂົາພະຍາຍາມແບບ ທາງຂະເໝນນີ້ພະຍາຍາມຍຸແຍ່. ໂອ້ ຍຸຍົງບໍ່ ຍຸແຍ່ບາດນີ້. ຄືແບບໃຜເກີດ ບໍ່ຍຸ ໃຜເປີດກ່ອນເສຍປຽບ. ເພາະວ່າຂະເໝນນີ້ສາຍຂໍ. ສາຍຂໍ ເຫັນບໍ່ ເຫັນບໍ່ຕາມສະພານລອຍ? ອໍ ໂອ້ ເຫັນ ເຫັນ ເຫັນ. ຂໍຫຍັງ? ຂໍທານ. ຂໍທານ ບັດນີ້ຫັ້ນ ເຂົານີ້ແບບເຂົາຮູ້ຈຸດອ່ອນໄທເນາະ ເພາະເຂົາຍຸໃຫ້ໄທໂມໂຫ. ຄັນຖ້າໄທຍິງເຂົາກ່ອນປຸບນີ້ ເຂົາເອົາໄປຟ້ອງຊາວໂລກພຸ້ນ. ອໍ ວ່າລັງແກ ວ່າລັງແກ. ເຂົາຢາກໄດ້ພື້ນດິນ ເຂົາຢາກໄດ້ແຜ່ນດິນໄທນີ້ ເຂົາຊິເຮັດສະໄຕແບບນີ້ ເຫັນບໍ່? ທຸກວັນນີ້ເຂົາພະຍາຍາມຍົວະຍຸ. ເຮັດບໍ່ໄດ້ແຫຼະ. ເຄື່ອງບິນປີກຫອກປີກຫັກກໍເອົາມາໂຊ. ເຄື່ອງບິນທີ່ບໍ່ມີຄຸນນະພາບນີ້ ເຫັນບໍ່ນີ້? ເຂົາເຮັດຂົນໃສ່ລົດ. ເຈົ້າເຄີຍເຫັນບໍ່ ເຄື່ອງບິນຂົນໃສ່ລົດອັນນີ້? ລົດຫຍັງນີ້? ບໍ່ມີຈັກລົດ ລົດເທຣເລີ. ລົດລາກເດ້. ລົດລາກ ແມ່ນ. ລົດລາກເອົາມາຂົນເຄື່ອງບິນ. ເມືອງໃດເຂົາເຮັດ? ປະເທດໃດເຂົາເຮັດ? ບໍ່ມີດອກ. ປະເທດຂະເໝນເຮັດເດ້ນີ້. ນີ້ແຫຼະນີ້ ເຄື່ອງບິນທີ່ຊິເອົາມາລົບກັບໄທ. ໂອ້ຍ ຂອງໄທເຂົາຈວດຈາກພາກໃຕ້ຈຶກຮອດພາກເໜືອແປັບດຽວເລີຍ. ອ້າວ ກິບເພັນນະ ແນມບໍ່ທັນດອກ. ເຂົ້າໃຈບໍ່ວ່າຢາກໂຊກ້າມດາກ? ອໍ ຢາກອວດໃສ່ໄທປະມານວ່າ. ອ້າວ ອັນນີ້ແຄ່ເຄື່ອງບິນເດ້ນີ້. ຢາກເຫັນລົດຖັງບໍ່? ມີລົດຖັງອີກບໍ່? ມີ. ໂອ້ຍ ຢ່າບອກນະ ມາອວດລົດຖັງອີກນີ້. ໂຊລົດຖັງເຕັມຄາຣາເບວເລີຍ. ໂອ້ ນີ້ໃສ່ເບິ່ງນີ້ ນີ້ ນີ້ ໃສ່ ນີ້ ນີ້ ເດີ ນີ້ ເຫັນບໍ່? ລາກໄປແບບນີ້ເລີຍບໍ່ນີ້ນະ? ໂອ້ ຕົກ ຕົກທົ່ງນາ. ຄາຂີ້ຕົມ ວ່າແມ່ນລົດຫົກລໍ້ແກ່ໄມ້ບ້ານເຮົາຕະກີ້ແມ່. ຄືແບບວ່າດ້ວຍຄວາມຢາກໂຊຫັ້ນນະ ຢາກຄິດວ່າລົດຖັງເຂົານີ້ຄັກ ລົດຖັງເຂົານີ້ດີ. ໂອ້ ທຳສີແລ້ວໃໝ່ໆ ຫຼືບໍ່? ປະມານວ່າທຳສີແລ້ວຢາກເອົາມາອວດບໍ່? ທຳສີແລ້ວໃໝ່ໆ ເຂົາກໍຢາກໂຊວ່າລົດຖັງເຂົາແຮງ. ຂັບລົງທົ່ງນາ ຕິດຂີ້ຕົມ ຕິດຂີ້ຕົມ ໄປບໍ່ໄດ້. ເອົາລົດມາລາກເດ້ນະ ອີກຄັນໜຶ່ງລາກ. ໂອ້ ເຫັນບໍ່? ບໍ່ໄຫວແລ້ວ. ນີ້ລະຊິມາຍິງກັບລົດຖັງໄທນີ້. ໂອ້ ຊິມາສູ້ກັບໄທນີ້ ຊິມາສູ້ກັບໄທ. ໂອ້ຍ ລົດຖັງນີ້ໄປຍ້ອມສີມາ ພົ່ນສີມາ. ໄທນີ້ມີສະເທີນນ້ຳສະເທີນບົກ ຜະລິດເອງນະ. ໂອ້ຍ ແຮ່ງຟັງແຮ່ງຫົວພີ່ນ້ອງ. ຂອບຄຸນເດີ ອັນພີ່ນ້ອງຊາວລາວສອງທ່ານຫວັງຢານະຄັບ. ໄປ ບາຍບາຍ ຊ່ຳນີ້ແຫຼະພີ່ນ້ອງ ເອົາມາຝາກມາຕ້ອນ.